ओम नमः शिवाय। जय माता जय श्री गणेश। जय जगन्नाथ पिलामाने आज आम +2 कंपलसरी ओडिया प्रीवियस क्वेश्चन डिस्कसन करिबा। आपर आम प्रति वीडियो रे प्रति वर्षर क्वेश्चन डिस्कसन करिबा जहाँ परीक्षा पाई निहाती दरकार। आज आम फास्ट ओडियार कंपलसरी पेपर डिस्कसन करिया। आमर फास्ट क्वेश्चन अछि अकस रखिबा रूढ़ीर अर्थ कौन। पिलामाने अकस रखिबा रूढ़ीर अर्थ हेउछि राग रखिबा। पिठीरे पड़िबा रूढ़ीर अर्थ हेउछि पिलामाने साहा हेबा। परवर्ती प्रश्न उन्नतिर विपरीत अर्थबोधक शब्द किए? अवनति। श्यामर विपरीत अर्थक बोध शब्द कौन? पिलामाने श्यामर विपरीत हेउछि वैषम्य। बहुत पिला असाम्य बोली भाभी थांती। परवर्ती प्रश्न विश्ववांक पुत्र को एक पदरे प्रकाश कले कौन हेब? आई वैश्रव्य। को भरण करे जे एक पदरे प्रकाशित रूप कौन? एक पदरे प्रकाश कले यह विश्वम्भर हब। परवर्ती प्रश्न तरणी शब्दर अर्थ कौन? तरणी णे हसईकार थिले यार अर्थ सूर्य, णे दीर्घईकार थिले यार अर्थ नौका। तरणी णे दीर्घईकार ताने पिला माने आंसर कौन हब ना नौका। केउठी शुद्ध शब्द? तेजस्विनी। तेजस्विनीर एठी शुद्ध शब्द पिला माने डबल आईटा हब। केउठी शुद्ध रूप? गोधूड़ी। गोधूड़ीर शुद्ध शब्द पिला माने आई भी हब। गोधड़ी ये होची शुद्ध रूप। 3 नंबर प्रश्न प्रति प्रश्न सहित प्रदत्त उत्तर गुड़िक मध्यरु ठीक उत्तरटी बाछि लेख। करे आसुची स्मृतिपूत केउ स्थान आज मृत्तिकारे अवलुप्त बोली प्राबंधिक कहिचंती। पिला माने एटा एई प्रश्नटी पुष्पपुरे वर्षावरण प्रबंधरु आसीछे। स्मृतिपूत केउ स्थान आज मृत्तिकारे अवलुप्त ना बिड़ानासी। परवर्ती प्रश्न केउ अंचल रे बधू मानंकु शेफाली फूल परी हास्यमयी बोली कहा जायछि। यार उत्तर हेउछि संबलपुर। परवर्ती प्रश्न आजिकालीर जुग को केउ जुग बोली प्राबंधिक कहिचंती। पिला माने एटा स्वाधीन देशर शिक्षा चिंता प्रबंधरु आसीजे। प्राबंधिक आजिकालीर जुग को योजनार जुग बोली कहिचंती। छुआ अछुआ र पीठस्थली भारत रे केउ न्याय रे लंकारे हरिशब्द परी? सामाजिक न्याय। पिला माने परवर्ती प्रश्न केउ महादेश रे निरक्षरता ही सबुठारु बड़ समस्या बोली वर्णना करा जायछि? एशिया महादेश रे निरक्षरता सबुठारु बड़ समस्या बोली वर्णना करा जायछि। पिला माने 4 नंबर प्रश्न कहिछि कि निम्नलिखित प्रश्नर उत्तर गोटिए लेखाए वाक्य रे लेख। क नंबर प्रश्न केउ प्रदेशर छात्र जनक प्रश्नपत्र बिकी 10,000 टंका लाभ उठाइथिले बोली वर्णित?
ଏହାର ଉତ୍ତର ଆନ୍ଧ୍ରପ୍ରଦେଶ। ଆନ୍ଧ୍ରପ୍ରଦେଶର ଛାତ୍ର ଜଣକ ପ୍ରଶ୍ନପତ୍ର ବିକି 10,000 ଟଙ୍କା ଲାଭ ଉଠାଇଥିଲେ। ପରବର୍ତ୍ତୀ ପ୍ରଶ୍ନ, ମଣିଷର ମନକୁ କେଉଁଥିରେ ସଜାଡ଼ି ତାପରେ ଯୋଜନା କଥା କହିଲେ ତାହା ବୁଝା ପଡ଼ିବ ବୋଲି କୁହାଯାଇଛି? ମଣିଷର ମନକୁ ସର୍ବପ୍ରଥମେ ଶିକ୍ଷାରେ ସଜଡ଼ା ହେବ, ପରେ ଯାଇ ଯୋଜନା କଥା କହିଲେ ବୁଝା ପଡ଼ିବ ବୋଲି ଏଠି ପ୍ରାବନ୍ଧିକ କହିଛନ୍ତି। ଶାସନ ସମ୍ବନ୍ଧୀୟ ଜ୍ଞାନରେ ସୁଶିକ୍ଷିତ ଭୋଟ ଦାତା ମାନେ କ'ଣ ହେବା ଉପଯୁକ୍ତ? ନା ଶାସନ ସମ୍ବନ୍ଧୀୟ ଜ୍ଞାନରେ ଯେଉଁମାନେ ସୁଶିକ୍ଷିତ ସେଇ ଭୋଟ ଦାତା ମାନେ ଜନପ୍ରତିନିଧି ହେବା ପାଇଁ ଉପଯୁକ୍ତ। ତାପରେ ଏଠି ଆମର ପଦ୍ୟର MCQ ସବୁ ଆସିଲା, ଆମେ ଆଲୋଚନା କରିବା। ପ୍ରଥମ ପ୍ରଶ୍ନ, ଧନ ଅର୍ଜନର ସଫଳତା କେଉଁଠି ଥାଏ? ଧନ ଅର୍ଜନର ସଫଳତା ସୁବ୍ୟୟରେ ଥାଏ। ଧନ ଅର୍ଜନର ସଫଳତା କେଉଁଠାରେ ଥାଏ? ଧନ ଅର୍ଜନର ସଫଳତା ସୁବ୍ୟୟରେ ଥାଏ ବୋଲି କବିତାରେ କୁହାଯାଇଛି। ବଡ଼ପଣ ଲାଭ କରିଥିବା ବ୍ୟକ୍ତି ନିକଟରେ କାହାର ବଜ୍ରଦାନ୍ତ ଭାଙ୍ଗିଯାଏ? ଅନ୍ତକର ବଜ୍ରଦାନ୍ତ ଭାଙ୍ଗିଯାଏ। ଲବକୁଶଙ୍କ ମୁଖରେ ରାମାୟଣ ଗାନ ଶୁଣି କେଉଁମାନେ ଅଥୟ ହେଉଥିଲେ? ତରୁଲତାଗଣ ଅଥୟ ହେଉଥିଲେ। ମାନବ ଶିଶୁର ମହାଧର୍ମ ବୋଲି କବି କାହାକୁ କହିଛନ୍ତି? ମାନବ ଶିଶୁର ମହାଧର୍ମ ହେଉଛି ଶ୍ରେଣୀ ଚେତନା। ପରବର୍ତ୍ତୀ ପ୍ରଶ୍ନ, 4 ଦିନ ଧରି ବରକନ୍ୟା ମଧ୍ୟରେ କ'ଣ ଚାଲିଥିଲା? ପୂର୍ବ ଆଳାପ ବା କୋର୍ଟସିପ୍ ଚାଲିଥିଲା ବୋଲି ସଭ୍ୟ ଜମିଦାର ଗଳ୍ପରେ କୁହାଯାଇଛି। କଲିକତାକୁ କେଉଁ ଖଣି ବୋଲି ଗଳ୍ପରେ କୁହାଯାଇଛି? ନା କଲିକତାକୁ ଗଣ୍ଠିକଟା ଖଣି ବୋଲି ଗଳ୍ପରେ କୁହାଯାଇଛି। ମୃତ୍ୟୁ ପୂର୍ବରୁ ରାୟବାହାଦୁର କାହାକୁ ଆଶୀର୍ବାଦ କରିଥିଲେ? ନା ସେ ମରିବା ପୂର୍ବରୁ ବିଜୟକୁ ଆଶୀର୍ବାଦ କରିଥିଲେ। ଆକାଶର ଭବିଷ୍ୟତ ଅନ୍ଧାର ବୋଲି କିଏ ଭବିଷ୍ୟବାଣୀ କରିଥିଲା? କାଉ କ'ଣ କହିଥିଲା? ନା ଆକାଶର ଭବିଷ୍ୟତ ଅନ୍ଧାର। ହରିଶ୍ଚନ୍ଦ୍ର ଘାଟ ପରେ କେଉଁ ଘାଟରେ ଡଙ୍ଗା ଲାଗିବ? ହରିଶ୍ଚନ୍ଦ୍ର ଘାଟ ପରେ ଦଶଶ୍ଵମେଧରେ ଘାଟରେ ଦଶଶ୍ଵମେଧ ଘାଟରେ ଡଙ୍ଗା ଲାଗିବ ବୋଲି ଗଳ୍ପରେ ବର୍ଣ୍ଣନା କରାଯାଇଛି। ପରବର୍ତ୍ତୀ ପ୍ରଶ୍ନ, ନିମ୍ନଲିଖିତ ପ୍ରଶ୍ନର ଉତ୍ତର ଗୋଟିଏ ଲେଖାଏଁ ବାକ୍ୟରେ ଦିଅ। ପିଲାମାନେ ଏଗୁଡ଼ା ଗୋଟିଏ ମାର୍କିଆ, ତେଣୁକରି ଗୋଟିଏ ବାକ୍ୟରେ ଏହାର ଉତ୍ତର ଲେଖିବ। ଏକ ହତଶ୍ରୀ ସଭ୍ୟତାର ଡଷ୍ଟବିନ୍ ବୋଲି କାହାକୁ କୁହାଯାଇଛି? ଡାଲମଣ୍ଡି। ଏହାର ସଠିକ୍ ଉତ୍ତରଟି ହେବ ପିଲାମାନେ ଡାଲମଣ୍ଡି। ଏହାକୁ ହତଶ୍ରୀ ସଭ୍ୟତାର ଡଷ୍ଟବିନ୍ ବୋଲି କୁହାଯାଇଛି। କଚ୍ଛପଟି ନିଜର ଭାଗ୍ୟକୁ କାହିଁକି ଧିକ୍କାର କରୁଥିଲା? ସେ ଯେଉଁ କଚ୍ଛପଟି ନିଜ ଭାଗ୍ୟକୁ ଏଥିପାଇଁ ଧିକ୍କାର କରୁଥିଲା କାହିଁକି ନା ସେ ବିହଙ୍ଗଟିଏ ନ ହୋଇ କଚ୍ଛପଟିଏ ହୋଇଛି। ଓଡ଼ିଶାରେ ବଳଙ୍କର କେଉଁ ଭାବରେ ନାମ ଚିହ୍ନାରା ଦଣ୍ଡିଦାର। ଓଡ଼ିଶାରେ ବଳଙ୍କୁ ସମସ୍ତେ ଚିହ୍ନାରା ଦଣ୍ଡିଦାର ନାମରେ ଜାଣିଥିଲେ। ପିଲାମାନେ ଆଜିର ଏଇ MCQ କ୍ଲାସ୍ଟିକୁ ଏଇଠି ଏଣ୍ଡ କରିବା। ଏହାପରେ ଆମର ପରବର୍ତ୍ତୀ ଭିଡ଼ିଓରେ ପ୍ରିଭିୟସ୍ ଇୟର୍ରେ ପଡ଼ିଥିବା ସବୁ MCQ ଆମେ ଡିସ୍କସନ୍ କରିବା, ଯେଉଁଟା ଏକ୍ଜାମ୍ ପାଇଁ ବହୁତ ହେଲ୍ପଫୁଲ୍ ହେବ। ଏଥିପାଇଁ ଆମ ସହିତ ଯୋଡ଼ି ହୋଇ ରୁହନ୍ତୁ। ରହିଲି, ଧନ୍ୟବାଦ।